དེ་རིང་གླེ་མོ་སམ་བོ་ལྡེ་མིག་ཙོགས་ཤིག་ཡོད་དེ་ཅི་འདུག། ཙ་པིག་ཀི་ལི་ཡར་ཞིག་འདུག་ཡ་ལེ། སིལ་མོ་ཞིག་ཡོད་ཅི་འདུག་ཡ་ལེ། ཨི་བོ་མཁར་གདོང་ནོག། མཁར་གདོང་ཡུལ་བོ་ནུབ་ར་ཀ་ཕརསྟ་ཡུལ་བོ་མཁར་གདོང་ཟེར་ནོག། དེ་ཨ་ནེ་རོཌ་མཐོང་མཁན་བོ་ནུབ་རའི་ལམ་བོ་མཐོང་སྟེ་ནོག། རོཌ་བོ་མཐོང་སྟེ་ནོག། ཨི་བོ་ནོག་ད་མེན་མཁར་གདོང་ཡུལ་བོ། ཞིང་གུན་ཀ་ཟུག་ལྡེ་མོ་མཐོང་འདུག། ཨོངས་པ་ཡུལ་ཨོངས་པང་ཡུལ། གཞུང་ང་ལྷུང་ཟེར་ནོག། ཞིང་ཡོད་ཀྱག་དེ་ཀ་ཚང་མས། དེ་དག་ས་ང་རི་མགོ་བཞག་འདུག་སྟེ་བ་ལང་འཚོ་ཡོངས་ཏེ་ཡོད། དེ་ནས་ནི་རི་ཆུ་ཡོངས་ཏེ་ནོག་ཡ་ལེ། རི་ཆུ་ཟེར་ན་རི་ནས་ཆུ་བབས་སོང་སོང་ད་ཁ་ཅིག་ག་རི་ཆུ་བོ་ཅི་ཟེར་ནོག་ཡང་ཤེས་ས་མེད་འགྲོ། དེ་ཨ་བོ་ནུབ་ར་ནོག་ཡ། ད་ཨི་རོཌ་ནས་སུ་ཞིག་ནུབ་ར་སླེབས་ཏེ་མེད་ན་ཨི་ནས་ཆ་དགོས་ས་ནོག་ཡ། ཨ་ནེ་སོང་སྟེ་དེ་ནས་ཨ་ནེ་ཡོད་ཀྱག་ཡ་ནུབ་ར། ཡ་ལེ་ཨི་ཟུག་འདུག་ན་ནི་སྐྱིད་པོ་ཙོགས་ཤིག་རག་ཡ། ད་དེ་ནས་དེ་རིང་མོ་སམ་བང་ལྡེ་མོ་ཙོགས་ཤིག་འདུག། སིལ་མོ་རིག། དེ་མ་ནེ་མདང་དེ་རིང་མ་ནེ་ཡང་པར་ཡ་ཚད་པ་ཡོད་འདུག་སྤ། པར་ཡ་ཆར་པ་ད་ཡིན་འདུག་སྟེ་བཙོག་པོ་ཙོགས་ཤིག་ཡོང་བ་རག་པིན་པ། དེ་རིང་སིལ་མོ་ཞིག་འདུག། གནམ་འཁོར་ཏེ་འདུག། སྤྲིན་འདུག། ཡང་ལགས་མོའང་འདུག། བས་དེ་ནས་མཁར་གདོང་ངི་སི་ཊོ་རི་བོ་ཨིན་ན་ཨིན་ནོག། དེ་ངའི་བ་ལང་གུན་ཨི་ནས་བབས་ཏེ་ཆ་འདུག་ཡ། ད་ཁོང་ནས་ཟེར་ཏེ་ནོག་ང་ཡ་ཁམས་པ་ཆ་ད་ཕི་ཏོག་ཆ་འདུག། འགྲུལ་ཟེར་ཏེ་ནོག་ཡ། ཨི་བ་ལང་མིང་ཤན་ཟེར་ར་ནོག་སོང་། དེ་ནས་ཨི་ནས་ཆ་མཁན་བོ་ཨ་ནུ་ཟེར་ནོག་ཡ་ལེ། ཨ་བོ་བ་ཆེན་མོ་ཟེར་ནོག། ཨ་བོ་ཨི་ཅན་ཟེར་ནོག། ཨི་ཚང་མ་ཨ་མ་གཅིག་གཅིག་གི་ཕྲུ་གུ་ནོག། ཨི་ཨ་མ་བའི་ཕྲུ་གུ། དེ་ནས་ནི་རི་ཨི་སྤང་ཨི་ཀ་ཁོང་དག་ས་པིག་ནིག་ཙོགས་ལ་ཡོངས་ཏེ་ཡོད་པིན། མ་ཏླབ་ཟ་ལ་འཐུང་ང་ལ་ཡོངས་ཏེ་ཡོད་པིན། ཡ་ལེ་ད་ང་ཁམས་པ་ཆ།